အားလုံးပဲမင်္ဂလာပါရှင်။ Opera Drama Channel ကနေပြန်လည်ကြိုဆိုလိုက်ပါရယ်။ဒီနေ့မှာတော့ဆရာစင်မင်းတနုပြုရဲ့မြို့ပြခီးကိုမသိမြင်စိတ်ကူးရခြင်းဆိုတဲ့ဇာတ်လမ်းလေးကိုတင်ဆက်ပေးသွားမှာဖြစ်ပါရယ်။ဒီနေ့မှာတော့ကျွန်တော်တို့ပြည်နယ်တပည့်ကျော်ဖိုက်ကလေးတို့ဟာအင်ဦးကမ်းမှာတိုင်ကရှေးအောင်နှောင်းဖြစ်များကိုစမြုပ်ပြန်ပြောဆိုနေကြခိုင်။မဖြစ်နိုင်တာတွေကြွားပြီးကောင်မလေးတွေကကတုံးကိုကြိုက်မလား။ငါလိုသပင်ပုံချဆိုဟုတ်သေးတော်သေးရပေါ့သူ့ပုံချနဲ့မတူလို့ထွက်ခိုင်ကျွန်တော်ဇနီးမသိမြင်အင်ကန်းထဲမှာအလန့်တကြားထွက်လာပြီတော့ကွတ်ပြီပြားဟိုက်ဘာများစူအောင်မလဲမသိဘူးမသိမြင်ကသူမကင်လာတဲ့ဘောအုပ်ကိုကျွန်တော်ရှင်းပြချကကျွန်တော်ကြည့်မိကြည်ရရောင်စုံဖြစ်တပ်ပေကြီးညူပွေရကောင်းလာတဲ့ရွှေတကုံစီတော်ပုံကြီးဖြစ်ပါတယ်ရွှေတကုံပုံတော်လေးမြင်ရဲ့မြင်ရကိုယ့်ဘဟုတုတ္တဆန်းလာလားမဖူးဖူးဝင်မဲ့ကိုကွတ်တို့သိနေပါတယ်မြင်ဖူးကျင်တယ်ဟင်ဘာရင်လဲကိုကွတ်တို့လည်းတတက်လုံးကသူများအသက်လိုက်တက်လာတာနောင်ဘွားတန်ရာကြွေးမပါစေချင်ဘူးမြင်လဲမိုးဆိုးမရဆိုတော့အပိအမြောက်ပြူရကြတယ်အဝေးစီမှာဂျိုးကံမှာမြင်ကြောက်တယ်အရွယ်ကလည်းရလာပြီဆိုတော့ဖရာတရားရိတ်ကိုခိုးကျင်လာတယ်ဟုတ်တယ်ဆက်တော့ကျွန်တော်လည်းဖရာပူကျင်တယ်ရန်ကုန်မြို့ဆိုတာဘလူဟာကြီးလည်းသိကျင်တယ်ကျွန်တော်လည်းသွားကျင်ပါတယ်ရွှေတကုံဖရာကြီးလည်းပူကျင်ပါတယ်ကျွန်တော်ကကိုရိုင်းသွားကျင်တာမှန်တော့လေများစွာစိတ်မပါတဲ့ပုံစံနဲ့၎င်းကကျွန်တော်ရဲ့ပင်ကိုစရိုက်ဖြစ်တယ်မြင်တို့သွားကျင်လေလိုက်ပို့ရတာပေါ့လေပိုက်ကလေးလည်းမရောက်ဘူးသေးဘူးမဟုတ်ဘူးလား။အိုးကိုတွတ်ပင်ရှင်ကိုရောက်ဘူးလို့လား။ကျမတို့ကြောင့်လိုက်ပို့ရတော့မဖြစ်စေနဲ့။ရှင်စိတ်မပိုင်မသွားတော့ဘူး။မသိမြင်ကထောကံပြီးထသွားကြရလိုက်ဆွဲရတယ်။၎င်းမိမကကျွန်ုပ်အကျော်ကိုကောင်းကောင်းသိသူဖြစ်ချေရ။သူမကိုကျွန်ုပ်ကြောမရဘူး။သွားကြမှာလေကွာသွားကြတာပေါ့။မနေ့ကရန်ကုန်မြို့မှာကျွန်ုပ်ရဲ့ဆွေမျိုးကိုဝင်းထွန်းတို့မိသားစုဂျုံတိုင်းရွာကလေးကိုအလဲလာခဲ့တာကိုအမှတ်ရတယ်။စားပြုတ်ကိုဝင်းထွန်းနဲ့မချို့အမနာကြနေနော်။အိုးချက်ချက်လိုက်ဘေးချက်လိုက်နေနေစမယ်အားနာလိုက်တာရှင်တနေ့တကောင်တော့ရော့နေတယ်ငါလှည့်ဘေးတော့ရှောက်မလဲမသိဘူးအပြတ်မှာတော့စမ်းအေးပဲစီပေါ်ငပြောခိုင်ဆက်သဖြင့်တောထွက်သီးနှံများပေးလိုက်တာကလည်းအရှံပဲထိုညမှစပြီးကျွန်တော်တို့ကောင်းစွာအိတ်မပြောကြတော့ဘူးမြို့ပြခီးထွက်ရန်သာစိတ်ဆိုးနေကြပါတယ်၎င်းခီးကကျွန်ုပ်ပထမဆုံးရှောက်ခဲ့ရာမြို့ပြခီးတစ်ခေါက်ပင်ဖြစ်ပါတော့တယ်ကျွန်ုပ်တို့ဂျုံတိုင်းရွာမှာတဆင့်ရန်ကုန်မြို့ကိုမော်တော်စိတ်ရှိတဲ့နေမျိုးကလေးရှိရာတရခီးနေခဲ့ရပါတယ်။သိမြင်ကျွန်တော်အဝတ်စားတွေအစုံပါပါရဲ့နော်။အောက်မှာသူ့မှာကဝတ်တထည်ကိုတစ်ခုပဲရှိတယ်ဟာ။ဘာထည့်စရာလိုတော့ဘိုက်ကလေးလည်းအထူးထူးပဲဟာ။ဆရာမကောင်တပည့်ကောင်းပေါ့လေ။ဟင်ဒါပြည့်မြင့်ရဲ့တကောက်ပါကြီးကဘာတွေထည့်ထားသတော်။အိုးဒါလား။ဒါကမြင့်ရဲ့အင်ဂျီဆဲတဲ့ထမင်းဆဲတဲ့ဘောလီတော်ပါပြီမမမြင်။ဒါတော့တပတ်ပဲနေမယ်လို့စိတ်ကူလို့ကျွန်တော်ဇနီးမသိမြင်ကကျွန်တော်ရှာဖွေရသမျှငွေကြေးကိုအဲ့ဒါလိုသူ့ဘူကြီးအသုံးပြုခဲ့တယ်။တဲ့တို့မိမများကောဘလို့လဲ။အိုးကိုကိုတွက်ကနေ့စဉ်တော်ရဲဝင်နေရတာပဲဟာ။တော်ရဲမှာတလေးဆန်နေပဲရှိတာအဝစားမလို့ပါဘူး။ဟာတွက်ပြီလဲတို့လိုပဲဟဲ့။မြင်ကားမှာပွဲနေပွဲထိုင်သွားရတာလူတော့တို့ရတာလူတွေကြားမှာဆိုတော့အဝိပြိုင်ဝိရတာပေါ့ရှင်။မဝိနိုင်ရရှောက်ခွေသူကိုယောက်ကြပဲအထင်သေးခံရမှာရှင်။ရှင်အထင်သေးခံနိုင်မလားကိုကိုတွက်။ရှာရှာရတဲ့နေနဲ့ငွေရှာလူအောင်မကြအောင်ဝိနိုင်စားနိုင်ကြောင်းပြဖို့ကခင့်တာဝင်ထား။မိမမယူမိတာတော်သေးရပေါ့။ရှုမဲ့မိမမမရှိတာဟိုက်မော်တော်ထွက်နေပြီမော်တော်စိတ်ကိုရောက်တော့မော်တော်ကကန်းနဲ့ငါးပြီလောက်ကွာနေချေပြီကျွန်ုပ်တို့အသေးတံပြေးရတယ်တရားပေါ်မှာလူများကတရောတော်ပါဖဲ့ကြရပါတယ်ရှောင်းဟိနော်မရှောင်းရေတဲ့ကြမယ်ကျွန်ုပ်လဲလွယ်အိတ်ကိုမော်တော်ပေါ်ပစ်ပေးရတယ်မော်တော်ပေါ်မှာလူများလဲကမန်းကထန်ဖမ်းယူကြရတယ်ဖမ်းကြပါပြို့တင်းမြင်လဲတကောက်ပါကိုပစ်ပေးတယ်ကမန်းကထန်ဖမ်းကြတယ်ဗိုက်ကလေးကလဲထီးကောက်နဲ့တကောက်ပါကိုပစ်ပေးတယ်ဦးရဖာရဖမ်းကြတယ်ခွာနေပြီဟဲ့ခွန်ကူးကြမော်တော်ကကန်းနဲ့ခုနှစ်ပေမြကွာနေတယ်မတက်နိုင်တော့ခုန်ကူးကြရတယ်။ကျွန်ုပ်ကအားနဲ့မန်းနဲ့ခုန်ကူးတယ်။ဘိုက်ကလေးကလည်းမခေဘူးဘဲခေမတော့ကျွန်ုပ်တပည့်ပဲ။မသေးမြင်လဲအားကားပါပဲ။အားကားပေါ့တွတ်ပြီးကြတော့ပြီပဲ။ဒါပေမဲ့ဆရာကျွန်ုပ်ကိုယ်တိုင်မော်တော်လက်ရန်သာစုပ်ကန်ပြီလို့တွဲလောင်းကြီးဖြစ်နေလေရ။ဘိုက်ကလေးမှာကျွန်ုပ်ခါကိုဖက်ရွေလကောင်။တင်းမြင်မှာဘိုက်ကလေးခါကိုဖက်ရွေလကောင်။အတွဲလိုက်ကြီးဖြစ်နေတော့တယ်။ဟုတ်ပါကျွန်ုပ်ဖြစ်ကပုံမြင်နေကအာဇာနည်မြောင်မင်းကြီးနဲ့တူပါခါကျူးလို့တီးတော့မယ်ဗျ။မော်တော်ပေါ်မှာလူများဆွဲတင်လို့သာတက်တာရရတယ်။မိမကပိုလေးတယ်ဗျ။မော်တော်ပေါ်ရောက်တော့မောဟိုက်နေကြပြီ။သို့တော်ကျွန်ုပ်တို့စူးစားရကြိုးနဲ့လို့ဝမ်းမြောက်မိတယ်။တော်တည်ရပေါ့ဗျာ။ကြံခဲ့တော့မလို့။သို့တော်မော်တော်ပေါ်မှာလူအများပြောတန်ဆုံးမှတဝါဝါရင်မောကြကြတယ်။ကျွန်ုပ်တို့မှာကအစွန်းစုံအမောဆူသွားရပါတယ်။သူတို့ပြောတာကမော်တော်ကခွာတာမဟုတ်ဘူးဗျ။အခုမှစိုက်ဖို့ကန့်နေတာ။ဒီနေ့ကန့်မကောင်းပါလား။မှားပါတယ်မှားပါတယ်။ထူးဆန်းမှပဲကိုကိုတို့ရဲ့ဒီလိုနဲ့မော်တော်ထွက်ခဲ့ရာကျွန်ုပ်ကမော်တော်ပေါ်မှာနီးစပ်ရာလူများနဲ့အဖွဲကြလေလင်ကျွန်ုပ်ကိုမြန်ရစာတွတ်ပေးမှန်းသိတာနဲ့
stand on Pijabi, a two cent the way Nimoga, Geno Sonsa came out, Piopia Yenta, Twin Twin Tito Nore. Nyasa to be Sura Ugo, eh? Lulemaju, Hinguaji Vegini, eh? Nyanti de la Pepe don, Georgia, Moso Georgi Beha, Uye Bazondo Giha, a hobo, Sonsa canuia, they be a yata shiba bide, Sayara, a hobo, Natang Yara. Uga, Nameji de lo, Ubidi Yogale, Kamavia. Satale, sing like that. Tuga Utabe, Pikalipo. Tule Nameji Birabe. Lobang Tibago, what dabo? Tru Burariga, a yata shi like that. Tru Henry Gale. Ajada, she like that. Nayasa, tailor him yaka, the yatene gongjibi. Go went to no po, jularing a pio di ozadi, the moti miaba a sepa to a chibi. Genole Dorin Sonsa came ya pio piari. Sabibi, a bi natama. Natangjian, sambi ema. Shri the gongo a week away, shri yam ya pio pia winless a pumio yari. Nyam man way, shri yam piet the bay lari. Genodula ochi jari, madimiga, genu the rabwa la barore. Ha ho majizan. เป็นเลกูตะมอจีมีหยองเนี่ยลาไล่ตาอะดาเนี่ยไล่ตัวไอ้นักงานจ้าหยอกเตเต็มเนี่ยดูไล่ตัวจำล่ะนักงานจ้าเปลี่ยนนักงานจ้าตบไปป่วยอะไรบ่หมดตัวกากางกะเฉบีลูรีชุบทุยนี่เด้หมดตัวใส่ไปเฮ้ซะตุ้ยไปซะไล่ตาเปียซายมุ้งเตลาขอเวซาบ่กว่าแต่สิยาเมแต่สิยาเมเฮ้ลาบ่าวตะคู่บ่หลอกเด้เปียบ่าวเปียอะเลยขะเหมียวออนี่เด้มุ้งลีอะดาตะคู่บ่หลูช่องเลยลูกโอ้เปิ้มมาหมอออลูเด้โอ้กุนน่ะกะออเด้มุ้งลีพาเด้
ကျွန်တော်ကဘိုက်ကလေးကိုအယံကောလို့မျက်နှာထားနေကြည့်တယ်။အမမကျွန်ုပ်လည်းထိုးတက်စီဆိုရာကြီးကိုမုံလားကာလာခွဲခြားတတ်သူမဟုတ်ပါဘူး။သူလည်းပဲသိတာမဟုတ်ပဲနဲ့။ဆရာတို့ဘယ်ကိုသွားကျင်တယ်လဲ။သွားကျင်တဲ့နေရာကိုပြောလိုက်ပို့ပေးမယ်လေ။ဒေါသရဲ့အလစ်တုံးမှအိုးမောင်ရင်တို့ကဥဟုတ်တိလို့ကိုညီကြတာထင်ပါရဲ့။အိုးခက်ပါလား။ဥဟုတ်တိဖို့နေနေတတ်တာအခုမှမြင်ဘူးလားဗျာ။ကျွန်တော်တို့ကဥစီကအခါချင်းငွေရှူပြီးတော့ပို့ပေးမယ်ပြောတာ။ကားငါခိုင်းတာပေါ့ဗျာ။မောရပါလား။တီးဦးလေ။အတင်းလိုက်ခိုင်းနေတော့ထင်မိတာပေါ့ကင်တာဖြစ်ဘလောက်ပေးရမလို့နှုတ်ဦးကဘေးငားမှာတော့ဟိုဟိုတောင်းတာကြီးတော့ဟမ်ရန်ကုန်မှာအဲ့ဒါမရှိဘူးဦးရဲ့အိုးဘယ်ရောက်သွားလို့တော့ဗျဘေးမှမရောက်ဘူးအရင်ကတည်းကအဲ့ဒီတောင်းတာကြီးသားဆိုတာမရှိဘူးတောင်းကလာပဲရှိတာအိုးဒါဖြစ်လိမ့်စာပေးမယ်အဲ့ဒီအတိုင်းလိုက်ပို့ခြင်းတမဆိုပို့ကြဟင်တို့ကတိတ်လိုက်ပို့ခြင်းတဲ့ပုံစံဖြစ်နေပါလားဘေးတော့ကလည်းမသိပါဘူးဂျုံတိုင်းတော့ကလိမ့်စာထုတ်ယူရန်ကျွန်ုပ်ဖားကလေးကိုကြည့်ရဟင်ဒီကဖားကလေးဟာကောဟဲ့ဟုတ်ပါဟဲ့ဖားပါသေးရဲ့အိုးပို့လို့ဖြစ်ပါမလားအဲ့ဒီကတော့ကဖားကောင်းများလားကြည့်ပါအောင်ဟင်ဖားပြောက်သွားပြီဘယ်ရောက်သွားလဲကိုင်းဦးလိပ်စာမှတ်မိသလားပြောပါအောင်တောင်တာဂီတာတော့မှတ်မိတယ်လာပြန်ပြီလားဒီတောင်တာဂီတာမရှိပါဘူးဆိုရဲဟာမမှတ်မိတာကမှတော့အောင်မယ်ဟိုလေကွယ်ဦးဝင်းထုံးဆိုတာမသိကြဘူးလားအသားဖြူဖြူပိတ်မင်းတတွေ့လေအိုးဒါဦးတို့တော့လို့မဟုတ်ဘူးဗျရန်ကုန်မြို့ကအကျဲကြီးပြီးတော့ရန်ကုန်မှာအိမ်နီးချင်းအောင်နာမည်ပြည့်စုံတည်တာမဟုတ်ဘူးအဲဒီကောင်မလေးနာမည်တည်ကျင်လိုက်တာဒီလိုနဲ့ကျွန်ုပ်တို့အားကိုတကြည်လာခဲ့တယ်လိမ့်စာကအလစ်သမားလက်ဝဲပါသွားကြပြီရင်ဟာပူလောင်ချင်ရင်ခဲ့တယ်အစကဒေါသထွက်နေတော့လေသူအီးတော်ပူပန်လာတယ်ယူအားနဲ့မသိမြင်တဲ့ဘိုက်ကလေးကကျွန်ုပ်ကိုအားကိုတကြည်ငီးမောနေပါတယ်ကောက်ရိုးပုံနဲ့အကြတလို့ဖြစ်ပြီးဟဲ့ဒါမြလွယ်လွယ်လေးကောက်ရိုးတွေကိုမိရှုပြီးတော့ရှာပေါ့နောက်ဆုံးမှာတမောပေါ်ဝဲကျွန်ုပ်တို့၃ယောက်သားချင်ရင်ခဲ့ပါတော့တယ်အလုံးဦးတို့ဂိတ်ဆုံးပြီဗျစင်စင်းမလို့ပါပဲလာဟိလမ်းမှာစုံစမ်းမေးမြန်းရင်သိနိုင်မှာပဲကွာမိဘများစကားရပေါ့ဒီလိုနဲ့ကျွန်ုပ်တို့ကလိမ့်စာမပါပဲရန်ကုန်ရွှေမြို့တော်ကြီးစီကိုမျက်စိတငယ်နားတငယ်နဲ့ခြေချခဲ့ကြပါတော့တယ်ဖြစ်သည်များအကြောင်းအကောင်းကြီးပဲဟိလူတွေကြားတွေကိုသွားရတာပဲတော်ရဲမှလို့တလိမ့်စံတွေကြားမှာသွားရတာလို့တော့အန္တရာယ်မများနိုင်ပါဘူးအိုးတလိမ့်စံတွေကအလင်းမတော့ဘူးရှင်လူတွေကြားမှာကပိုကြောက်စရာကောင်းနေရှင်အေးဒါလည်းဟုတ်တာပဲမျက်လည်စရာများလားပါတလုံးခေါင်းကြလူတွေကြည့်နေတာငါ့ကိုမြန်ရစာတွတ်ပြီးမှတိနေကြလို့ဖြစ်ရမယ်အမေဒီစာတန်းကဘေးဆိုးလို့တော့ဟုတ်တာပေါ့နှွေရောက်ပြီးမိသတိထားမှအာအေးဟိုမှာမီးဆွဲနေပြီဟာဆိုင်ရှင်လည်းမသိပါလားတော်ကြအဲ့ဒီမီးကကုန်းရဆိုင်မီးဆွဲပြီးတော့အကုန်ပြာကြကုန်မယ်အမြန်ငိမ့်မှရေခဲရေခဲရေဟောဟောဟိုမှာရေရေခဏပြုတ်ဘိုက်ကလေးကရေဘုံကိုပြေးဆွဲယူတယ်ဟဲ့ဟဲ့ဘာလို့ငါရေဘုံကိုလူရတာလဲလာပြီးပြုတ်လမ်းပေါ်စီးကပ်မဲ့ရောင်းလို့တိမ့်တာဆိုရင်လေငါတယောက်တည်းဘာလို့တင်းရလဲအေးအေးဟိုက်ကုန်ပြီကိုရဆိုင်ကလေးကရေရွှဲရွှဲစုံနေပြီတော်သေးရပေါ်လူဦးလို့ဟောင်းဟိတ်ကဒါဘာလို့တာလဲဟင်ဘာလို့နားဆိုင်ကိုရေနဲ့ပတ်တာလဲဟင်ပြောစမ်းမအောင်ဒါခမရတို့တကြံရက်လာရင်အရေးတဲ့ကလန်းကမြန်မာတကြံရက်မတိလို့မေးကြည့်သေးတယ်အိုးအခုမှတပေါင်းရှိသေးတာဘယ်နဲ့တကြံရက်ရမှာတော့ဟွန်းဒါဖြစ်တူကဘာလို့နားဆိုင်ကိုရေနဲ့ပတ်တာလဲဟင်အိုးခမရဆိုင်ကိုကြုံရေပတ်တာဦးလို့ပေါ့ဗျာနုံမို့ဆိုရင်မီးဆွဲနေပြီဗျာမီးဆွဲနေပြီဟ
ဟင်မီးဆွဲနေပြီဗမာလဲအဲ့ဒီမီးဒီမာလေးဒီကျိုးကမီးဆွဲနေတာကိုခင်ဗျားတို့တယောက်မှမသိဘူးမဟုတ်လားမြို့သားတွေကမျက်စိကိုရှမ်းနေကြည့်ကြည့်ဟုတ်ပေတာပဲကြိတ်ပေးကွာအလိုလေကုန်ပါပြီငါမီးကျိုးတွေရေရွှဲကုန်ပြီဟဲ့တော်သားရဲ့အဲ့ဒါဆက်လက်မီးညှိဖို့ရှို့ထားတဲ့မီးကျိုးဟဲ့တင်နာရဲ့ဟိုက်တက်တက်ရှို့ထားတာတဲ့ဆရာတို့ရဲ့တက်တက်ရှို့ထားတယ်မြင့်မြင့်ရဲ့ဟုတ်နော်ဘိုက်ကလေးမမေးမဆက်နဲ့လုပ်မယ်ရော့ရော့အခုရော့အောင်ဆန်ကျူဖို့ရဲ့ရေဆိုးသွားတဲ့ဆက်လက်ဖိုးတွေရဲ့ရော့ပါအခုရော့ပါရော့ပါရေကြဲရဲ့တပုံးလုံးကုန်ပြီအဲ့ဒါပါရော့ပါဖယားဖယားအကျဲအကျဲမငိမ့်ပွဲဖြစ်မှာဆိုလို့ကျွန်တော်လည်းပြီးရောခဲ့ရတယ်တော်တိရပေါ်ငွေ90နဲ့ချီအေးလိုက်ကြလို့နှမျောတက်တက်မသေးမြင်ကဘိုက်ကလေးကိုနင်းဆူလာတယ်ဟုတ်နော်ဂျုံတိုင်းမှာသာဆိုရင်လေနှင်ကောင်ဘူးထွက်အောင်ခောက်ပြစ်တယ်ဟိုက်ခံပြီးတော့ပန့်ကြီးတော့ပုံပြက်ပြီမီးပေးရှောင်မလောင်ခင်တားဆိုပြကျွန်တော်ကဒီအောင်ဆန်ကျူကိုမီးရှို့ထားတာတခါမှမမြင်ဘူးတဲ့ဟာကျွန်ုပ်ကကြုံရလူကိုမေးရတယ်ဟိုဟိုဒီမှာဦးဝင်းထုံးကိုတိလိုက်ရင်အသားဖြူဖြူလေအိုးဘယ်မှာနေလဲလိမ့်စာပြောလေလိမ့်စာပြောင်းနေလို့အိုးမောရတယ်ကြားတယ်အယူးတွေနဲ့လာတွေ့နေရတယ်ရန်ကုန်မှာလိမ့်စာမရှိပဲမေးရတယ်လို့တောသားတွေကျွန်ုပ်တို့ကလမ်းဆောင်ရောက်တော့တဖက်ကူးမယ်ပြင်ကြတယ်ထိုစဉ်ကားရန်ကြီးရက်သွားတယ်ကျွန်ုပ်ကအံ့ဩသွားပါတယ်ဟောကားရရက်ပေးကြပြီအိုးကျွန်ုပ်ကိုမြန်ပြေတလွန်ဖိတ်ဖိတ်တောင်းကြောကြတဲ့မိုးစိုးကြော်ကြီးမှန်ကားသမားတွေတည်သွားကြပြီကောင်းလေစွာအတိမတ်ပြန်ပြုမှကျွန်တော်ကကားသမားများကိုရက်ပေးပြီးတော့ကျေးဇူးတင်ကြောင်းအတိမတ်ပြုပြန်ပါတယ်ထို့နောက်ဟန်ပပါနဲ့ကားလန်းဖြတ်ကူးတယ်ကျွန်ုပ်တို့ကားလန်းဖြတ်ကူးစဉ်နှပေးမှလူများတယောက်မှလိုက်မကူကြတော့ဘူးဦးစားပေးကြလိမ့်ပြီကျွန်ုပ်တို့လမ်းလေလျှောက်တော့ရုတ်တရက်ကားများအရှိန်နဲ့ထွက်လာကြလေရာဟောကားတွေလာပြီးအောင်မလီလှုပ်ပေါင်းဆရာတို့ရဲ့လှုပ်ပေါင်းကုတ်ကုတ်တော့လမ်းကွေမှာကားများချိုးကွေသွားလို့သာတော်တော်တယ်မောလိုက်တာအမလီလှုပ်ပေါင်းကားနဲ့လိုက်တိုင်နေပြီအပေါ်ကစည်းလာတဲ့လူတွေကပဲမောနေရသေးတယ်။လူများကကျွန်တော်တို့အဖြစ်ကိုကြည့်ပြီးတော့တော်တော်တော်ရှီမောကြကြပြီ။ကားလန်းကိုအလျားလိုက်ကူပြေးရတယ်လို့ဦးလေးတို့ကမီးပွိုင်ကိုကြည့်မှမကူတာ哦။ဦးတို့ကဘဲတိကြမှာလဲကွယ်။တောကလာရာဆိုတော့ကားတွေရက်သွားတော့ဦးကိုတိလို့ရက်ပြေးရထင်တာ哦။ဘဝင်မြင့်တဲ့သူခမ်းမမီးပွိုင်ရှိရလေဟိုမှမြင်နေမဟုတ်လားမီးပွိုင်။အဲ့ဒီမှာစိတ်ရင်ရက်ဝါရင်တတိနီမကူ။ဩဓာပြစိတ်ရင်မကူရအောင်ပေါ့နော်။ဟုတ်တယ်ဦး။အဲ့ဒါတတိနဲ့မှတ်ထားပါ။နမို့ဆိုရင်ကားအန္တရာယ်ရှိတယ်။ကြားလာမြင်လို့ဘိုက်ကလေးတော့မှတ်ထားကြ။ဟုတ်ကဲ့ဆက်တော့ဟုတ်ကဲ့ကုကုတော့ရင်းမသိမြင်ကဇာတိမြေကျုံတိုင်းရွာကလေးမှာကျွန်တော်ပေါ်မမောက်မှရဲပါဘူး။မျက်စိတငယ်နာတငယ်မို့ကျွန်တော်တွတ်ပြီးသားလင်သူမအားကိုရအရှင်သခင်ဖြစ်မှန်းသဘောပေါက်သွားကြပြီ။အတီကျွမ်းမရှိတော့သူ့ပဲဆရာတင်ရတာပေါ့။ဆက်လျှောက်ခဲ့ရကျွန်တော်တို့ကလမ်းကူးမယ်ကြံတိုင်းမီးပွိုင်ကိုရှာရတယ်။ဟေ့တပည့်ကြီးရှာစမ်းမအောင်ဟာမီးပွိုင်ပဲမှာတော့ခုမှလမ်းစီကံလေးစားနေလိုက်တာ။ဒီမှာတငယ်မိပွိုင်ကဘယ်ရောက်နေရတော့အော်ဟိုမှလေဟိုတက်တိုင်မှာကတ်နေတာပေါ့မကူးနိုင်အောင်ဟေနီးမကူးကြကျွန်တော်တို့ကရခင်တရှိခံခဲ့ရပြီဖြစ်လို့မိပွိုင်မနှိမချင်းမကူးကြအောင်သို့တော်နဘေးမှလူများမှဥတဟုဖြတ်တန်းကူးနေကြတော့ရမြို့သားများရဲ့အကင်းပါမှုလင်းမြန်ဖြတ်လက်မှုကိုကျွန်တော်ချီးကျူးလာပါတယ်အိုးကုတ်ကုတ်တော့သူများတွေကမိပွိုင်နေအောင်စောင့်မနေကြတော့ဘူးတော့အိုးစီကံမယူသေးတဲ့လူတွေကိုရှင်ပြောမနေနဲ့မြင်တော်ကြကားတွေထွက်လာမှပြေးနေရအောင်မယ်ဒီတကငါမချိနိုင်ဘူးမင်းကိုကြီးကိုဟေးကိုကတော့ဒီမီးပွိုင်းကနေလဲမနေဘူးဝါလဲမဝါစိမ့်လဲမစိမ့်ဘူးနိုင်ဝက်ခန့်ကြတော့ကျွန်တော်ဇဝေဇဝါဖြစ်လာတယ်ဟုတ်သားဟာဒီမီးပွိုင်းကအရောက်မထွက်ဘူးအမြင်မတော်သူမြို့သားတို့ကဥရောလမ်းကူးတက်လို့လားကျွန်တော်နဲ့လိုက်ခဲ့ကြပါကျွန်တော်လဲမန်တင်းမနေနိုင်တော့ရက်ဆောင်ရလို့ခြေတလုံးလေးတောင်းလာပေးပြီဥရောကမီးနေမှာကူးဆိုလို့ရက်ဆောင်နေကြတာဒီမီးပွိုင်းကမပြောင်းလဲဘူးအိုးဘယ်ပြောင်းမလဲမီးပြက်နေဟာဒီနေ့ကံမကောင်းပါလားနာဦးလေးတို့ကိုလမ်းကူရင်တတိပေးရအောင်မယ်။အဲ့လောက်ပါအောင်မောင်းရဲ။မောင်းရင်တို့ရန်ကုန်ကလမ်းကူတွေတအားများတာဆိုတော့တိထားမှတော့ကကြမယ်။လမ်းကူရင်မီးပွိုင်းကမီးနေဆောင်ကိုမီးပွိုင်းမရှိတဲ့နေရာဆိုရင်မြင်းချာရှာကိုကြားလာပိုက်ကလေးမြင်းချာရှာရမယ်တဲ့မှတ်ထား။ဟုတ်ကဲ့ဆက်တော့မြင်းချာရှာရတော်တော်ခတ်မှာပဲ။ဓာတ်တက်မောင်းရင်ကိုဝင်းတွန်းဆိုတာတိများတိသလားယင်အသားဖြူဖြူပိမ့်ပိမ့်တွယ်လေး။အိုးလိမ့်စာဘလို့လဲ။လိမ့်စာပြောင်းသွားလို့ကသူ့စီကိုသွားမလို့ဟာ။โอ้ถ้าซื้ออู้รู้ต้อเป้เปลี่ยนน่ะก้าวมั้ยยังคงมาช้ายะไม่เหลวปูตะชู่ส่วนตะลั้นแท้เนี่ยเราตีจ๋าราหมอกปูสิ้นก้าไล่ตาฉียิงไอ้มาหนีได้ลูกเลยไม่ตีจังส่องนี่เด้ส่องมาป้อ तू อ่ะละเผ่ใส่เนมาโอ้นี่แลอดอเมียนลาจีบิตั้นช่องบาเมียหลุไบกะหาลาบิตูซิละลาอู้ลิทมิ้นซะมั้ยดีฉิ่งไบสาหล่านย่อป้ออะกูบาเนลาตะเลยตะม้อเนเวล่ะหอดเด้กั่วตะม้อเนเวดัดแต่มิ้งกะบะตุตาแล้วหิงเมียนน่อเมียนมู้ตะโลเวโอ้ลาบาไถมาတမောက်သုံးဘွဲယူခဲ့ဟိဥရုအတော်တော်စားမယ်ဟုတ်မယ်ကွာဒီကောင်လေးကတို့မှတ်မိနေတာ哦အာနာလိုက်တာကွာတို့ကမမှတ်မိတာကင်စားဟိ
ตัวสก้าเปลี่ยวจาระบ่เอ็งกูก็ดอถ้ากับบารีรอพับพี่รู้เลยมั้ยโอ้ทำไมเรื่องการหินจันนี่เนี่ยโอ้ลูลาเรจเนี่ยทำไมพี่มาไม่จันหรอตัวเขาไปเอ็งทำไมงานเลยยังส่งเนี่ยบ้านะจันเอาเลยทางเนี่ยโดนตาทัดตัวเลยเฮ้ๆตั้งเงี้ยลาบังกว่าเต็มยังอุตส่าห์ลุ่มยาวเมื่อกว่าทำไมขอจุยาร์เขาไปดิลูทำไมจะหินจันนี่จุยาร์ก็รู้ล้วนเลยเฮ้ตัวเปียเฮ้ตัวเปียวตัวก็สูบลามาสันเนี่ยกว่าเนาะตีนี่ตีนี่เดี๋ยวเลย ตัวอากูจะเจอทำไมผิวเนี่ยเปลี่ยนเลยแกบ้ามาสั่นเนี่ยมาสั่นเนี่ยแข็งตัวยังไหมอ้าอุ้ยทำไมผิวอ่ะเพชรมาเลยบ้ากองตัวผิวหมดละกองตัวผิวหมดละตาจังเปล่าละตัวเปียตีนี่บาร์เลยตีนี่เลยตีนี่ไอเด้งอะไรเกิดมีไหมขับไปละที่กระดงหาเลยถ้าบ่าวสายอุ้ยถ้าบ่าวทำไมสุราจะรู้ไปยังส่งบ้าไม่ยอมยึดจะชาสเวอร์อยู่จีฉันเอาเลยทุกคำมาจะชาสเวอร์อีกูมาตีมาตาเก๊กแค่เชียร์เข้าป่ะ ตัวสานี่จะรักกันเลยยังส่งทำไม่หนุ่ยบ้าไปละที่นี่ก็ไม่กล้ามาละฉันเอาการเช็คเช่นเนี่ยเปลี่ยนทางชาไหลไปทำไมกูตาไม่สาเจียไหลไปมีอะไรอัดตัวกองตัวเลยโอ้มีตาเรกูตัวกองจะกัดตาบ้าไปละนัดเอาตาละไม่ยากเลยที่จะกลายเป็นสาบุเลยสายาลาไปตีเลยแต่ฉันมีเปลี่ยนตัวการีทิ้งเอามาตีละตีนตัวกูเช็คเช่นเปลี่ยนเบี้ยเจ้ไหมสาบีเลี้ยงจะโน้ตัวกูขอตัวเองเลยตัวเองเลือดที่ยามีเลยเฮ้ๆตั้งเงี้ยลาบังกว่าสาลูกกางกางเนี
ตัวตาเดียวยังงงยังเนี่ยเปล่าไม่งงยังงงยังเองจุดตาเองก็เว้นเต๋อบ่ปะมาหอบูจะโนกับมีจีน่ากะเอ๋อเอ๋อว่าตีเอ็มมาลูอาหน้าเนี่ยกว่าถ้าเป็นเมนูลูกาตีตีไม่ตีตีข้อจุยรับบ่เนาะตาลูตาลูพงจีว่าสิแต่เชื่อเชื่อฮะตาอารมณ์หอบูเปล่าสายเปล่าสายอากูอุรุสาระสุสวงตยาจ่าเอ๋เฮ้ตยาเลยเฮ้ตาอารมณ์หอบูเนี่ยไม่งับพาลูทูอันเดนข้อตัวนายาตาเล่โลเฮ้ อ๋ออุ้ยดาร์โรสวยยังรับบ่ฮะอารมณ์หอบูเลยพยายามเก็บว่าทีนี้แกมาเก้ามาละนั่นยศแต่ละเรื่องมาตีมีการงูตียาทัดตัวลูกมอในเจ็บเฮ้ยูบยามยูบยาฮ่องใส่หน่อยเนาะใส่หน่อยจะโตเต็มกันไม่จ่าเลยลูกมวยน้ำเลยเจ้าซาจะมาตีมาซาจะมาตีอาจารย์สวยกว่านี้เจ้าหรอไปฮ่องอวยซาจะเจ้าปะปะยังสูงเนี่ยน้ำยาพี่ลาบะจ้าอย่างนี้เดยูจีตามยาวจีบจะน้องมาเอ็งอวยจ่าเลยอารมณ์ตัดที่ตาเลยจีบเลย เอ็มอาเซมเบียไม่ทำวิโรปโยจีอังสาวนี่มาอากูใจสูงยังกาจะไปลาบยามีทีหลังกูบอกมีปัญหาอย่ามาเจอเสียใจมีปัญหามาตัวใหญ่มีจ้าชาบอทุเรศลุดยาวกับมีเสบิชาวนาเลยมีสีจามละฮะทว่าเวลาละแต่ชาลูมาอู้เงี้ยเช่นปีเดชามาสีเมย์สีเมย์อยู่ไปคลิกกันตัวละเจลูกเนี่ยคงจะไล่เจพยายามเลยจะนั่งเล่นลูกเนี่ยไอ้หน้ามาตีมีกูปุ่ยเต็มปีแล้วก็พี่พี่ก็สักกันไปเราตาจาวาเร ให้ไปเราตกที่นี่กรรมการมาละมาให้ดูไปจีข้าจะไปยังยาซาตัวบีโร่มีจ้าพี่แล้วกูลาจ้าวิวิเปียพี่ให้สุบามิพี่ไปแล้วจะไว้ยามาลูกเนี่ยคงเส้นไหลเจชางกงสุราอัดลูกตัวมาพี่มาเจ้าจีนี่ตุ้มยากูไปคลีกับฮันป้าบ้านเนี่ยไก่คำยาลูกกูบอกยี่อาตัวบีเลยชูจ้างกูจ้าไม่รู้ว่าลามิวปะโอ้ช่างสงการมีอาบอลลูกเนี่ยลูกเนี่ยคงกูไล่จ้ารักกาไอ้มาสามาบีเนี่ย แต่ก็มีดามยังกาลูปองเป็นพี่น้องในกลีบีแล้วก็มีนจ้าพี่กูจ่าเรื่อยๆจะเอาอันอัตโนมัติมีเอที่มาจะมาขมยาลูเป็นลูกหลานจ่าเลยปะแล้วมามีนสียาตละที่มาการีไปก็มีโอเป็นลูกหลานเลยปะมีนจ้าสียากากูยามิสูมีนจ้าจีระมาด้วยวะชาเลยตาด้วยเรื่องมีนเนี่ยไปกูเกเรมีนจ้าเนี่ยมีนเนี่ยกับปองเซนตีมากว่าเราเมียนจ้าไม่อยากมีนเนี่ยบอกมาพูดละเขาเลยสามะ เสียนเปล่าเลยสามะที่ลูกอาพาลาเจ้านาเลยโอ้มาแค่ไหนเลยเปล่าเปล่าเป็นมาเลยขมยามียนจ้าที่มียนจ้าลากูจะตัวหาตันนี้ลงไทยเศร้านี่จ้ามาละอาเชยเนี่ยดีอะลูกก็มาเศร้าเนี่ยเปล่าอาเชยงูจะมูท่าเสามาเสียนเปล่าเลยสามะจะไปเจียดงวิบะเป็นเมียงกูเสียเจียนหลังส่งหลังกว่าไรเมียนจ้าจะกังสีใจมาชีช้ามาเปล่าเปล่าฮะเมียนจ้าสุระอะไรกังเปล่าเราไม่กูกว่าจะมาเจียฮอริมาดีจ้างจีกระดิ่งหลังบอลแล้วยูทูบยานไรต่อจะโน้ตดูเลยเปล่า
ပြောရစေပဲရှိမယ်ခတ်တာပဲဒီမြေဝါကြကြီးတွေပြောတာဗျအရိကကိုရင်ကားတွေကအရှိန်ရှော့ပေးတဲ့တိလာတော့တာတွေအဲ့ဒီလိုလားစောစောကပြောရပေါ့တိမမတိပဲဟာစိတ်မဆိုးနဲ့နော်နော်လို့ဒီနေ့ကံမကောင်းပါလားမြင်းသမားကသူ့မြင်းကိုတောင်းရတက်စီပါလေလို့ပြောပြီးဝေတောင်းချေရတဆယ်ထွက်တယ်တဆယ်ဒီနေ့ကံမကောင်းပါလားဆရာနေဆက်လိုက်တပဲနေဆက်လိုက်နေငါပစံအီတော်လုံးမပါဘူးလောက်ကြဟာလောက်ကြ
เชื่อใจยาเช่าใจเลยจงยาลูกกูมีเรื่องอารมณ์ขังขาใจเลยลิซาป้าตัวจะต้องสู้ราไปเหอะตัวมาส่วนตัวช้าอยู่กับลูกรังตีเลยที่มากระเตงจงยังกูนั่นไม่รู้สิมันตีจาราบุมาวาเร่มาวาเร่เต็มยิ่งเส้นยาเจ็ดเทมาอะไรไปเลยเตียงหัวเชื่อไหมมันมีจังสามะเส้นกันเลยจ้ะยันนี่ยาวตัวไปซาจ้าเจ็บีสามะบ่ตอนนี้ลองช่างนี่เลยฮะทุกคาเวชีตาไปมาหนีบัวเลยจีอุ้ยเซมิเช่ชีเย่ยี่ชีเย่ยี่ ฮะลายหัวมาเชลูนี่เลยต้องกันหรือเปล่าหรือเปล่าน่าจะควรสิสุสวรรค์ที่ยังลีกว่าสิตาวพิมาไปพี่เลยเชื่อสุเวหีเชื่อจูเซบามาตั้งเมนพี่เลยเชื่อเราเทตาเตียตาลูตาลูโตยามารอเชื่อเซเมชีเลยยูมารอเชลูราลูบากูไรเนาะตามเนาะเอามาฮอลูจิริทับาลูด่าเลยเชื่อเชื่อบุปผีเลยเฮ้ที่กันละกันได้เนี่ยมาบุล่ะเอามาละกันได้ยังเอาเชื่อเงี้ยเชื่อ เพื่อไปอีกอันละกันลาปีนี่เลยให้ป่วยจะมีมันไม่ตีรู้ป่ะไปเป็นเล่าจ่าเลยแต่ความงามมูสนักขวากูเช่าใจให้ชีต้าด่าเช่าใจแต่เอเยอร์กรุยทีเดนี่ลองแกมาเก้ามาละมาวารีไปคลีเอมาวารีแค่เหตุแค่เต็มยี่เนี่ยเป็นประวังกาวจุยรอย้ายเอาใจขามามาจุรีมีป่วยมีแผ่นสามมูเอาไว้จะนั่งดูอ่างเงียเจ็บีทีที่มาตั้งเงี้ยกูเว้นทุนสุรีลุติยามยาตั้งเงี้ยอดีตเรามาไม่เชื่อละ ขมยากะไปกวนทองเปล่าเลยเฮ้กวนทองเลยเข้าไปเต็มยี่ที่มากวนทองตีเอลูตุยบีฮะเอามาเลยเลยชีสุจีบ่าวมองยังเลยเอ๋อะไรปูปีซามาที่มาทุกข์ยาวลาบีกวนทองกูตีเอโซโลมาเต็มยี่ยอไปคลีบ่าอาตัดเดียวสิลาเลยนี่นี่ว่ากันยาอุลเลอตีกวนทองอ่ะพาลูกดารออังอากาเมาเนลีอังอากาเมาเดมาหาทับยี่จะนอตีกวนทองอ่ะอะไรมาบุปยาตุกะกัดต้นเสียมาคุยซาตี เคลียดมีอะไรจ้าเอ้อุโรดลูชาลูไม่ยาวพี่เลยสามพี่เลยสามอาจูจังพี่พี่อะไรคะถ้าส่วนน้อยช่างคงมาชาลูไม่ชาแนวพี่เอ้กูกูไหนเคยบีอุโรกูเว้นทงกูชาวุฒิเอเยจีนับปอลาบีอะไรก็ที่นี่เอ้ผู้เต้กูกันงาบุเบ้เฮ้เต้กูกันเขาเต้เต้กูกันไม่ได้รู้สิเลยทุกตั้งเงี้ยก็อาจูจังพี่พี่เจริญจะน้องมาลุ้นที่จะจ้างยากาทุกตั้งเงี้ยกูเป็นอากูนี่ต้องเลยเลยเอาเหม็นจีตาไปอุสามีรอเต้กูกันกูงาบีเลย เดียวกันเดียวกันนะครับบ่าวเดียวในงานเสร็จจ้าเลยพี่ที่นี่ก็มาเก้ามาละฉันรู้ตัวกันเฮลโลตาหัวไหลเชมาโรรีทุนยากาเดียวงานเสร็จจะเดินกันเจ้าไว้ฉันรู้ตัวเอ็มเปียวไหนจ้าวไปคลีกันเลยฉันรู้เลยผู้เป็นตัวกันพี่กังวิโก้หน้ามีตาตาพี่โลเอ็มเปียวไหนไม่เชมาบุมันน่าเจ้ากันมาทักความสิเสียรู้เสียใจออกมาละเดียวมันน่าเสนาไหนไม่เจอกันแล้วเดียวขับไปยังไม่เนาะมาเดี๋ยวเราบุสุยเนาะมาปองเดียวพี่อยู่ไหนเนี่ย ฉันรู้จักมาด้วยตัวเดียวมีพิเศษยาด้วยผู้ชายมาเลยมาเจนเดียวเราเดียวสังอาญาไม่มาอาญามาเลยเส้นสายเช่นเช่นนี้เลยโอเคถือรู้แล้วปะอากูรับมาปองในยูตาปะสันนัยทูลมาสังอาไม่สุยตะลีฟงสันไลฟงนั่นมาชูตาปะฟงมาใส่หน้าลุงอาไหมปะตะลีฟงโอเคแล้วปีกันใส่หนึ่งมาตะลีฟงชีบาร์เลยตะขาใส่หน้าเซเวปีอาบาร์เลยโอเคโอเคถ้าเด็กกูเว้นท้องสุดเลยลืมยามาตีอยู่ไหนอังอากาเมาเนี่ยลิซาเปียวลิซา ลิซาเปียวเปล่าโอ้ลิซาเปียวเพื่อที่มันเลยเช่นเช่นต้องกล้าเพียต้องกล้าอยากตากีตาเพียมอยากตากีตามาท้าปอเช่ยูเราตัวตีแต่เนี่ยไก่ท้าเพียต้องตากีตาเอาเช่นตัวสามเองน้องจีโอ้ต้องตากีตาเอาปากกาเฉลยปากกาไม่ยาปูเฮ้ปากเพียโลเลยต้องตากีตาไม่ใช่หรอวะเฮ้เพียยาวตัวเราโอ้เจเน่ก็ไม่ใช่รับยาต้องกล้าเปล่าละเขาเจ็บอยู่ต้องกล้าเปล่าละต้องจะเช่ากาสีห้องหูมันลานี่วิ ไปกลิ่นกาวดัลลุสุยเสียงยิ้มเบี้ยวอันดัลลุสะพงบอกมาแต่เชียร์ไรบายอสูงเงาขยันบีอาหาขยันเลยฮ่าฮิฮิกาเพื่อนจะจ่ายเลยดูข่าวว่าเบ้โตตาเส้นเส้นไปกลิ่นเงากาตัวลายใหญ่ฮ่าฮิลูเรนเอาเล็ดทั้งจ่ายเลยพลูลูเรนเลยฮะจะน้องมาโกลงเจริญตีตัวเต็มเพียมาท้องตาลาบีเม่มาตีมีมารออาจจะจูซาเลยอยู่ใหญ่นบีมาลูมีอาไว้กูเลยไปใหญ่เอาไปอาศัยเลยไรตีมีเลนิเซงกากาทุยลายเจก้า ตีมีมาพงที่ยิงเงินในอุไซวันตัวบาร์เรย์ไซนี่อุมาจะโดนในเพียงมาทางไหนบุพี่มาไว้สวยตัวเลยฉันก็ตามไปเมืองลีมาตัวตัววัวทะเลจีก็มาในเนบุกากาเปียนสาวทรายตัวตีเอเชนเนตีมีมาน่าแรงจ้าวเลยทำไมไม่จ้าเรนี่กาคงมาเส้นเตชิมันนี่ลูกกาจะมีหมอจ้าเจียเอามาลีตัวตีมาวิเศษที่ลูกในกาพอมาทางไกลจ้าจ้าไทยในบุเอจีงามในมีอาจูซาลายจ้าเลยที่นี่อุบเซงกันมาเก้ามาละโอ้ลูกจ้าวเอาเชยบาร์ตัววิ
ဟိုဟိုတာပြို့ကားကဆောင်ရက်လိုက်တော့ထိုးလူမှာအရှိန်နဲ့ကားတွင်ဝင်သွားတယ်။ဟိုက်ဒါရိုက်ဟစ်ပဲရှ िख ူးမတက်တောင်းမှန်ရတယ်။တောင်းမှန်ပါရဲ့ခမညာကျွန်ုပ်တို့ကတော်သားတွေမှမတော်လို့ပါ။မတော်တဆကအသက်ထွက်သွားနိုင်တယ်။သွားကြ။ကြာရင်ဆွဲထုတ်မိမယ်။ကျွန်ုပ်ကဘိုက်ကလေးကိုချိန်မောင်းလာတယ်။ကားတက်ရင်တတိနဲ့တက်ပါဆိုအဆဆရရတတိထားရဲကရန်ကုန်ဆိုတာမလွယ်ဘူး။ဒူကြုံတိုင်းရွာလို့မဟုတ်ဘူး။နားမလည်ဆရာတွက်ကိုရိတ်ခဲ့ကြည့်။နမူနာယူစမ်းမှယူလိုက်စမ်းမှ။ဟဲ့ဆရာကြီးခမရလွယ်အိတ်ကဘာတွေထွက်နေရလဲ။အိုးလွယ်အိတ်ကြီးဓာတ်နဲ့အခွဲခင်ရပါလား။ကပိုင်း၌ခွဲသွားတာပြောကြည့်ပါဦး။ကားကအရှိန်နဲ့ကွေ့လိုက်ရာဘိုက်ကလေးမှာအတွေ့အကြုံမရှိလို့လက်ပြုတ်ထွက်သွားရာထိကောက်ကြီးချိတ်ကြံခဲ့လို့သာတော်တော်တယ်။ဟိုက်စူပါမန်။ဟိုဟိုဒီမှာလူတယောက်လေထဲကိုမြောက်နေပြီပြို့။ကားရဲ့လေအမြင်မတော်သူတဦးကနေရာထပေးပြီးဟန်ကြသွားရတယ်။ဖယားဖယားရန်ကုန်တန်ကူကြီးမှတ်မှန်ကျင်သေးဦး။ရန်ကုန်သားတွေချီးကျူးပါတယ်။တောင်းကလာရောက်တော်မင်းမြတ်ရမရ။လိမ့်စာမပိုင်ရန်ကုန်မှာကနိုးပဲ။တမနလုံးလိုက်လံမင်းမြန်တော်လည်းတည်သူမရှိကြဘူး။ကိုဝင်းထုံမသိ။ဟာဆက်တော့ဟိုတယ်လီဖုန်းလေတယ်လီဖုန်းပြန်ဆက်ရမယ်တိတ်ခုခံကို။ဟုတ်ပါရဲ့ဘယ်မှာရှိလဲမေးကွာ။အတော်တို့တယ်လီဖုန်းဘယ်မှာရှိတယ်လဲခင်ဗျ။အဲ့ဒီရှေ့အိမ်မှာရှိရယ်ကွယ်တစ်ခါဆက်နှစ်ချက်။တယ်လီဖုန်းမဆက်ဘူးကြဘူး။မြင်တော့မမြင်ဘူးဘူး။ဗီဒီယိုထဲမှာတော့မြင်ဘူးတယ်။ဟေး။ဒါဖြင့်ဘိုက်ကလေးကိုပဲဆရာတင်မရမယ်။အမှန်ကကျွန်ုပ်လည်းဗီဒီယိုထဲမှာမြင်ဘူးတယ်။လက်တွေမှာမတိကြလို့မမြင်ဘူးយ៉ាងဆောင်ရတယ်။ဘိုက်ကလေးကတွန်းရတယ်။တော်ပါကွာမင်းမဆက်တက်လဲအင်းရှင်ကိုသာဆက်ခိုင်းပေါ့ဖယားဖယားဘိုက်ကလေးလဲတီတီပင်ဝင်နေကောင်မလေးများတဟေးတဟားနဲ့စကားပြောနေကြရာလူပြိုကြီးဘိုက်ကလေးမှာရှက်လာကြပြီတက်တယ်လီဖုန်းဆက်လေးဟိုမှာတယ်လီဖုန်းမဆက်တက်ဘူးလို့ပြောရမှာရှက်လို့အိုးဗီဒီယိုထဲမှာမြင်ဘူးတာပဲဟာကိုဘသာဆက်မယ်ဘာခက်တာမှတ်လို့ဘယ်မှာပါလဲအဲဟုတ်ပြီဟိုမှာဗီဒီယိုထဲမှာမြင်ဘူးတဲ့ပုံစံနဲ့တော့သိမတူဘူးဒါပေမဲ့ဗီဒီယိုထဲမှာပဲတယ်လီဖုန်းပုံစံကိုနှစ်မျိုးသုံးမျိုးမြင်ဘူးရာဒါပဲနေမှာပဲလေဆက်မဘိုက်ကလေးကတယ်လီဖုန်းကိုကင်ပြီးပါကတ်လိုက်ရပူရဲပြအောင်မလေးပြလွတ်ပြလိုက်ရင်ပြင်မလွဲကိုလုံးပိုင်ရှင်မသေးမြင်ကိုထိုက်ရိုက်ထိမှန်ကြည့်ရအောင်မလေးလေးပူလာကြည့်ရဲ့ရှင်မိန်းကလေးများပြေးလာပြီးကြည့်တော့မိပူနဲ့တယ်လီဖုန်းမှမှန်သိတော့တဟားနဲ့ရှင်မောကြတယ်ရှိကြဟာရှိကြဒီမှာတော့ပါကျန်းသွားပြီတင်ပါပူလာကြည့်ရတော့ဒီနေ့ကံမကောင်းပါလားနောက်ဆုံးမှာထိုမိန်းကလေးများပင်ဖုန်းဆက်ပေးပြီးတဲကိုကန်ဆက်ငါးခွင့်ရလိုက်တယ်ဟယ်လိုဟုတ်ကဲ့ရှင်ဒီမှာဘိုက်ကလေးကရှူရှဲရှဲဖြစ်နေတယ်တော်ပြီဆရာတော်ရဲ့မြို့ပြခီးကလည်းအောင်မလေးပူလာကြည့်ရဲ့ရှင်တွတ်ပြီနော်တွတ်ပြီအသက်လွတ်ပါလားမြို့ထဲကိုကားပြန်စည်းလာကြရာကားပေါ်မှာလူများကောက်မှုကြောင့်ရွှေတကုံဖျားကိုရောက်ခဲ့တယ်အဲဒီမှာစင်အဲဒီကရှောက်သွားရင်ရွှေတကုံဖျားကိုရောက်ရောပဲကဲမြင့်ရေကိုဝင်းထွန်းအင်ရှာမတွေ့လေရွှေတကုံဖျားတော့ဖူးရပါတယ်ဖနက်အရာကျွန်တော်ဖနက်ကိုကြည့်ပြီးတော့ရှင်းမောကြတယ်ဒီမှာလောက်တာ၃နှစ်ရှိပြီဒီဖက်နဲ့မျိုးဒီတကားပဲတွေ့ဘူးတယ်ခံရမှာခံရမှာကျွန်တော်လိုတက်တလုံးဖက်နဲ့မစည်းခဲ့တဲ့လူကဒီနေရာမှာဟန့်ကြတယ်ပြို့ကျွန်တော်ခံရလို့ဘိုက်ကလေးကမျက်နှာပိုးတက်မရအောင်ဦးမျိုးနေကြပြီကောင်းလိုက်တဲ့တပည့်ခြာတူးလန်တပည့်ဖရားရိတ်ကိုတော့ကျွန်တော်တို့ကစိတ်နှလုံးအေးချမ်းလာကြပြီမသိမြင်ကတောကရီမေကဝှက်ပြုတ်နေပြီသူမဖူးကျင်တဲ့ရွှေတကုံစီတော်မြတ်ကြီးကိုအခက်ကဲမျိုးစုံချာမှာစွန်စားပို့ဆောင်ခဲ့ရလို့ကျွန်တော်လည်းပီတိပွားမိတယ်ညနေစောင်းမှာဖရားရှင်ပြန်ပေါ်ကဆင်းကြတယ်။ဘာပဲပြောပြောကျမရွှေတကုံဖရားဖူးကျင်တဲ့အာတီသားတော့ပြည့်ပြီရှင်။ကိုဝင်းထွန်းအင်ရှာမတွေ့တော့လဲပြန်မယ်။ကောင်းပါလေကွယ်။ဆောင်းတန်းလေးရှည်လေးမှာလမ်းလျှောက်လာကြရာအပေါ်စီးမှမြင်ရလို့ရန်ကုန်ရှုခင်းကတာယာလှပါရယ်။ဟဲ့။ရှေးဆက်စရာအပေါက်မရှိတော့ဘူးနယံကြီးပဲကျန်တော့တယ်။ဟဲ့တကားပိတ်လိုက်ပြီဘယ်နဲ့လုံလိုက်တာလဲ။ဟဲ့လုံကြပါအောင်။မြေးမျိုးပြီးမြေးမျိုးပြီး။အိုးဘာရီလဲ။ဓလေကစီးဖို့ဝင်လာတာမဟုတ်ဘူးလား။ဓာတ်လေကားပြအောင်စင်းတာဟင်ဓာတ်လေကားဟုတ်လားဘာလဲဓာတ်လေကားဆိုတာလောကတဲ့သိပ္ပံပညာကိုကျွန်တော်ဩချရပါတယ်ကျန်ရတဲ့ဘုဗနက်ကိုပြန်တက်ယူရသေးတယ်ကတရလန်ကအပူတရှိန်ရှိန်ထနေတယ်ကျွန်တော်ဘုဗနက်ကပူတယ်လို့ပဲမထင်ရဘူးတတလုံးဖနက်မစည်းခဲ့ဘူးတဲ့ဘိုက်ကလေးကဆွတ်ဆွတ်ကုန်နေချေပြီပူတယ်ပြပူတယ်ဒီနေ့ကြာဆရာတို့ဘုဗနက်ကဟန်ကြတယ်ပြောလမ်းပြ900တနည်းအားရောက်လလကားပေါ်တက်စမ်းကျွန်တော်တို့ကဘူးမသိဘာမသိကားစင်းကြည့်ပေါ်တက်ထိုင်ရတယ်လူတချို့ကလည်းရှိနေတယ်။အော်ဒါငါပရိသတ်တွေပဲဟုတ်ကွာ။ငါ့ကိုမြန်ရစာတွတ်ပေးမယ်တည့်ရဲ့လူတွေဖြစ်ရမယ်။ငါတို့သွားကြရင်ကားနဲ့လိုက်ဖို့မလို့နေမှာပဲ။ကိုင်းတင်းမြင်တဲ့ဘိုက်ကလေးရေ။စိတ်အေးတာနေကြတော့ဟဲ့။သူတို့ပဲကိုဝင်းတွန်းအင်ကိုရှာခိုင်းရမယ်။စီကံမဲ့လန်ကူမီလိုအဖမ်းခံရတဲ့ကြားရဲငပောက်တွေနဲ့လာတူးနေတဲ့ကိုဟိမင်းစာရေ။ဟုတ်ပါကိုစောတမောင်ရ။ကားစင်းကြည့်မောင်းနေခဲ့ပြီးခီးဆုံးတော့ကျွန်တို့တို့မှဒဏ်ငွေဆောင်ရတော့တယ်။ဟမ်ဘာလို့ပတ်စံပေးရလဲ။အိုးခမရတို့လေကျွန်တော်တို့လမ်းစည်းကမ်းဖောက်ပြကူတာ哦ဗျ။အခုစီမံချက်ရှိတယ်။
กูสอดจะมาขมยาเลยอยากไปใช่เอาตีลูกก้าในเต็งโคราเมาเมาไปแพ้หนาวก็มีก็มีอะไรตัวขยันอะไรแต่งวิสังยาอะไรก็มีตัวไปเยอะไม่เพียงการตัวเปลี่ยนเอาบอกว่าช่วยกองพยาเลยผู้บีบีฉันกองลาเรจีเวจเลยเปียบีไม่เพียงการเราตัวเปลี่ยนยามไหมฮะกองได้จีวุ้นจียาจะโน้ตว่ากองได้ด้วยสิบเจ็ดสิบยากูแต่ตัวงี้มั่วจีลาเลยเฮ้ที่เมื่อกี้งาช่วยอะไรจ้าเอ็นดรีเลตเตอร์สิทาเวนอ่ะยังลงลีเรียเลยเต้าป่าอะไรจ้า เสียดเป็นเนี่ยเนาะเมื่อกี้สูบิงเงี้ยไปตัวที่อ่ะปะที่กลิ่นมาเก่าเมื่อวันไทยนี่รู้ตาไปอ่ะเปียมาส่วนสวยเมียสวยลำมันเตียวใช่สัสสัสตัวลูกบางอยู่ฉันเอาสันให้จ้าตาไปฉันเอากาเปียยาแค่ตาไปที่มันกลายมีแล้วมันกลายมีเพี้ยนเลยสิน่ะพี่มาลืมยากะโอ้อะไรสักเล็กาลูกคอเรียบจ้าตัวจ้าเปียเส้นลาบาลเลยไหมขมยาเขาเย็นลาบจ้าจะไปจีตัวสีบุลูบะไปกลิ่นการลูกเล่มาเราเย่ยังสีตึงเงียบจ้าป้าตัวชาย ฉันเอาตรงนี้มอชาวลาเชมาไปกลิมาแล้วก็สลีกาลูกคอเรียจีบอจะเนมีลูกป้าตัวเจมส์เจ้เฮ้ไปกลิเจ้าตัวไปลูกบางกูกูตัวเย่เปลี่ยนเส้นลาเมมาปุ่นเน่สลีกาตัวฉันเอาตัวจีเนจียาหอเส้นลาบีเฮ้ไปกลิเลี้ยมหอบาละก็ลาจีพี่ตัวไปพี่โอ้บ่าวพี่น้าไปละลูกบางไปกลิป้าตัวเปลี่ยนเส้นลาหรอก็ลาจีพี่ตัวไปพี่ทุกข้าบาไปฉันเอากาลาจีกูเจมส์เปลี่ยนแผ่นไปสลีกาบอกเปลี่ยนเจมส์ไปไรเจ ถ้าบ้านเราด่าเลยเหรอเปลี่ยนมาได้เฉยมูลิเซนนะเซนนะลูกชาวบ้านอยู่จะแต่ไปกันเลยนี่บอกว่าเปลี่ยนตัวละที่เด็กกาเปลี่ยนเส้นมากล้าจีบวากันนี่ไปกันเลยเปลี่ยนเพี้ยมากล้าจีกาเปลี่ยวจ้ามาสู่โลกของมันชายเย็บไปโอเฮกาสลีกาแต่งป่าตัวเลยเปลี่ยนแต่ตัวเปลี่ยนแต่ตัวนี่เปลี่ยนแต่ตัวมาเส้นไปกันเลยเปลี่ยนเพี้ยมากล้าจีมีเงื่อนมาเปลี่ยนตัวละฮ่าฮ่าฮู้มาฮู้มาไปกันเลยเปลี่ยนเส้นลาบีโอ้ทุสันเ
ပြန်ပြီးကပဝါထက်ပြောင်းသွားမှာဖြစ်ကျွန်တော်နဲ့မသိမြင်ပိုက်ကလေးကိုဆွဲကလကောင်းထူးဆန်းလာတဲ့စလီကားကြီးနဲ့ဝေးရာကုန်းတိုင်းကြီးအပြင်ဘက်ကိုတအားပြေးထွက်ခဲ့ပါတယ်တော်တီးရပေါ်ကုတ်ကုတ်တော့လက်မြန်ဖြတ်လက်ပေးလို့ဖိုက်ကလေးကလာကြီးဘဝနဲ့မဆုံးတာထူးဆန်းမှာပဲဆက်တော့ရဲ့ဘိုက်စာတော့တမင်းဆိုင်မှာဝင်နိုင်လို့လမ်းပေးမှာစမူစာတုတ်ထိုင်စားကြတယ်စားနေစဉ်ဆိုင်ရှ
ตัวเองก็เลยมีอะไรด่าเชิงอุตารีอาตัวตัวสาตัวเป็นอ๋อคู่เบจิสายตีนากาเลยสาเรลูรามาปีเดียวปีราเวหอบบ้าปะโอ้ตัวยาวนาเลยมาคงเดียวเช่นที่จะสายตีนานี่มาปะเช่นอะไรตีเวที่จะลงเนี่ยประกันวิญญาณสังตีมาตัวเอาทุเรศก้าเซนจิโร่เชฟีทั้งกูมีเอากาบอจันเนี่ยยังมีอยู่อะไรประกันเนี่ยเข้ามาตีไหมอ๋อที่สมุทรเตะกับกัมไปหนาวจะเป็นแม่คงนึกจะการในลาเดบี สิบปีจะรอช่วยตัวไอ้ทุ่งสามาไปตัวตาไอ้เชียงพยามไปแต่ก็ยังช่วยเว้ยเฮ้แล้วก็ตัวยังปวดอะไรเว้ยโอ้จะนอนเชียงตุยละจะนอนเชียงตุยละเปล่าจะมาเชียงตุยละเปล่าแล้วบางกูก็จะนอนเลยอาณาตะเพียบเชียงคัดเจที่เราเล่าเปล่าจะนอนเนี่ยลู่เนี่ยลู่ตีกองไหมจะนอนกันแล้วก็มาลู่งวยยังอีกช่วยไหมจะมากันแล้วก็ไปลู่จันเนี่ยทับเย่อามาจีเนี่ยจะนอนตัววันสิบปะจะนอนงวยไปจะว่าส่วนเปล่าไปยามมาเลยแล้วก็กัดจะตั้งหลังชีเมียจ้า กูเก็บเอาสิเนี่ยสวยเนาะเสียทองเราโดนจ้ามาไปแต่ว่าสวยลีรังบ่เนาะโอ้จะมารู้มังงวยอะไรเรามาเปล่าเช่ป่าเร่งงวยเลยกองรูปไปขัดตาไปปะทับเยื่อสายตัวช่างไปรอวิริข่อยอยู่จ้าระบ่โอ้จะมาไม่ยอมเช่มูถือลูกบาลเช่จะมารู้มาป้าเดียงงวยกองปีบ่ไหมเขาบาลเปียจะโน้มมีมากันเลยลูกเจนลูกบาปะทุกตัวมาเส้นสายเปลี่ยวไปก้ามไปเลยปลาล่าป้าตัวเลยไอ้ตัวพามาช่างใจยะอายาเราไปสิเด แล้วเสียงอาเสียงฉันจะน่าชูบ่ชาวบ้านน่ะเอาเฮียบ้าขมยารู้กูมีน้องเสียงมิวยันชาลุเทมีบาร์เลยปีปีเอริงเวรีแต่ก็มาจะน้องอย่าบอกว่าไปกูตัวไปยันนามยันเช็คเงินบาร์สิบ่เวลียังอาเสียงชูบีทักกอดตัวยาทุลุยจอบยังงงงี้มอยยันจะน้องตัวมีจ่าปูจังยันเต๋อมองมินจีตาตัวกางจีพงจีลุตเตชีบาร์สิแล้วกางจีปวดอะไรอยู่ตาเรียสูเรตุเรศิตาโลอากูลุตบอกท้าพี่ว่าเรื่องเรศิบาร์ละกางลิซ่ากางลิซ่า แต่เมียงาตัวมันแล้วเกาหลีก็เสียมชาลุแต่เขาพาเจ้ามาที่ชาติเซทารีแต่จะตาแต่แล้วเกาจีอยู่ลี่ยังอาเซนยากเลยจ้ะจงนั้นอยู่เพียงยามมาแต่ต้องนั่งปีอะไรเปล่าไปแล้วเรื่อยๆเศร้าเปลี่ยนไหมยันหนึ่งสองตัวจะโน้ตมาได้กูกันเสียวมีเมียบีเปลี่ยนเศร้าลาจ้าเลยอ่ะฮะสุดโต๊ะสุดโต๊ะจะโน้ตทำไมก็แต่จ้าลุเล่นจีไรใจค่ะลีเวงก้าวบอกมาโกเวนทองจีฮะโกเวนทองชาลัยยาร์บีอ่ะโกเวนทองอุดรีรอมาเต็มเมียมาวันตาลุลุ
ทีหลังเนี่ยกูเว้นท้องเองกูลากันใจยาเลยสามเจ้าเจ้าตียาเลยค่ะกูเว้นท้องอาศัยมาเก่าหน่อยบ้าบุทุกครั้งยังไล่ตาเสียตัวเองโอ้เสียตัวเอ๊ะมามีอะไรไปฮะกูไปคลีเล่ไปตัวล่าจ้าล่าจ้าฉันเอาตัวเองจะไปจ่ายเงินด้วยจังกูจ่ายเลยตัวมาเอเลอจ้าสิเลจิจ้าสิเลมาเก่าจ้าพี่ยาเลยกูรอช่วยเด็กคนพยาเลยผู้บีบีเนี่ยสิเลยเจ้าตัวเลยทุกสามอาวิเศษตัวเองเอ๊ะไม่จะกูรอช่วยเรื่องเส้น ลิซ่าเปล่าตัวลูชาร์เป็นมันเป็นแม่เอ็มยัดตัวทักเกเรเช่นปารองมามามีมาเต็มยังกาตู้จะเก้าพาจิวพูนเอ้เอาไว้มีอาจารย์มาชัดๆทุกทาร์ทุกคลิปพีเร่ที่ไม่เห็นจะเจ้าตาช่วยละเก้าจีลียังอาเซนิชาร์ให้ตัวมาเต็มยังกาปีติอ่างกูมาเทนายเบ็ปเช่นนี้จี้ยาไม่มาเปลี่ยนจะนั่งเล็บเปล่าไว้ถ้าเป็นแม่มาชมมาละเก้าจิวจีวีเฮ้มามามีใส่ตัวมาเก้าเสียไว้เฮ้ปะพับพี่ลูเล่มาชมถ้าดูจีเว้มันยังนกุเล่นตัวละ แต่ละลิงอาเสบอเหตุทุกข์ก็พยายามเก็บเอาตัวการละก้าวช้าทารุณตันยากาสังจีนีระมามีพี่เก่าตัวตุเล่พี่เก่าไปรอกว่าสนาบอกองมาวิ่งกองมาวิ่งง่ายเลยโชยารานเนตังวิสังยารานเนอากูรอเลี้ยมาแค่ไรยาบีโอฉันเอาตัวการเลี้ยงเนื้อลูกมีจ้าบ้าปูไล่จ้าตีเอียบยาทีนี้แกมาเก้ามาละฉันเอาเลี้ยงกูเว้นทนโอเย่มีพี่แค่ลูกแก่แค่เชียอาเจมาเสบีมาพี่จับผู้อาเจมาสังอาเปล่า นี่อะไรยังกันเลยเจนเจนลงไหลอีเลยมิวพี่มาเราจะรู้ไปนี่จะยามาเว้ตัวตาจะนั่งมามันนี่เด้ชีลาเทน่ากูตุยตัวชีชูยามาโกเป็นอาณาไหลชีดสีเปล่าไปยาเลยนั่นจะให้ชีชูยามาเล็ดตรงตัวเว้ชีร่างอุลกามียาบุนั่นสีลีเจจะลากูเตียนนั่นเสมาเลยว่าละกูวันชีกูเกินจานียาเว้ถ้าเมื่อซาโตกลิมยากูรู้จิมยาบ้าเห็นเครื่องจับพิจิยาจะนั่งมามิวพี่ตามยากูซาเชมอยาเร เฮนองจีเจมยามอจ่าเปลี่ยนชามยาโรมันบรรลุลุ่มเอตัวมาตาสูอัลกานิลกาเวทเมนซาระที่นี่ลีดเฮชิเวจ้าเจียงเศร้าในพิมีน้องนี่มาพยายามส่งไลปูไปเลยกูเว้นตัวมาอังอาลีเป็นกามังโลเปสกากูตัววิสยาเลตุกากาอีตัวเลยอากูจะนั่งตัวกูไลปูราสีพลังกงตเลยนักการเล่นเทปันเสียตัวเอะถ้าการเล่นบลาบียาโรเชสเอโอถ้าสู้สีบัวกันเดียวเจ้าเสียจะบอกซาซีเนสุยที่นี่เนียโจชีโรบอพี่ตีบ่าว ขมยาโรมิวพี่อาศัยกันเลยเจ้าขมันลีลีบ้านลาบอยู่ตาสิงอาศัยมีอาวุจายใหญ่เลยค่ะฉันเอาตัวยามยาลงหนึ่งกะผสมใส่ยาลงยาพิกองยาปีเพียงมันเจนไหนหนอชีจูบาบยาขมยาโรมิวตาเรโกฉันเอาตัวตัวมาตาสุยตัวเจนเล่ซาเจนตางาแต่ที่วันหลังกันเลยปอดเดียวปวดแรงตัวเป็นแรงไม่ใช่หรอจะในหลงหนีมางูจะพยายามมาช่วยเดชเลยชีบาร์บยางูจะเจ้าชีเดมังเดมไม่ใช่บุมิวพี่มาหรอแล้วทำไม่ยิ้มไม่งูกันทำไหนเนบี มาจากไหนเนาะจะมีงูจะจับไปฉันเอาตัวมาโกเว้นทอนอาซาเชมอนียาบาร์อะไรแต่โมฮะฉันก็มีพยามาคว้าเก็บไปเพื่อเดียวพยาสูเก่งอาจจะพี่วิจันเขยบีฉันเอาอายุเวทเนชาชาปอลาชารากาแต่มีอะไรกะฉันเอาตัวจงนายชวากันเลยโอโกเว้นทอนอมีตาสูอะไรยาวลาเซงกาปองยิมยาบีมีพยาในจิลากาอาซาซาเยียกว่าช้าเจนายกว่านี้สิฉันเอาเชมาอามิโอมีพบยาในเจงามาสันตาเรวิธนาเดียกา กันยี่ปานาบารอเร่ประเดี๋ยวมีอะไรน้องอยู่ที่มาเลยจะมาเรียกฉันเองกันนี่แสดงความมีสักกุฏิสับปิดออกมาเพียบบารีอากุลมีอาบีน่าเสนอตัวเลยจีซูมีอาจีจะมาเรื่อง